ହ୍ୟାଲୋ ସାଙ୍ଗମାନ, ହାଏ। ଏଇଟା ହେଲାନି ମୋର ୟୁଟ୍ୟୁବ୍ର ଫାର୍ଷ୍ଟ ବ୍ଲଗ୍। ୟୁଟ୍ୟୁବ୍ ବ୍ଲଗ୍ ସ୍ୱାଗତମ। ତମେ ସବୁ କେମିତି ରହିସା? ଭଲ୍ ରହିସା, ସୁସ୍ଥ ରହିସା, ମସ୍ତ ରହିସା। ଏଟା ଆମର୍ ଛାତ ପଡ଼ଲାନି ଆଜି, ପାନି ମାରି କରି ଛାଡ଼ଲା। ତ ମୁଇଁ ଭାବଲି ଗୋଟେ ବ୍ଲଗ୍ ଭିଡ଼ିଓ ବନାଇବି ବୋଲି। ତମେ ଦେଖି ପାରତେ ରହିସା, ଏଟା ଏ ପଛେ ସବୁ ଆମର୍ ଗାଁ। ଏଟା ସବୁ ଏଟା ଆମର୍ ନୂଆ ଛାତ ଘର ପଡ଼ଲାନି, ମାନେ ସେଟ୍ରିଂ ଫଲ୍ସ କରାହେଇସି ଏଟା। ତୁମନ୍ ଦେଖି ପାରତେ ରହିସା। ତ ତମନ୍ କେନ୍ତି ରହିସା? ବେଶୀ ଦିନ ହେଲା ମୁଇଁ ଭିଡ଼ିଓ ବନାଇବି ବନାଇବି ବୋଲି କରି ଆଜି ବନାଇଲିନି। ତ ତମ ଆଗକେ ଯିବାକେ ହେଲେ ତମର ସପୋର୍ଟ ଦରକାର, ତ ଟିକେ ସପୋର୍ଟ କରା। ଆଜିରୁ ନି ତମମାନକେ ଦେଖାଇବି, ଛାତ କେମିତି କେବେ ପଡ଼ସି, ଛାତ କେମିତି ଡିଜାଇନ ହେଇସି, ଏଟା ସବୁ ତମମାନକେ ଦେଖାଇବି। ତ ଦେଖି ପାରତେ ରହିସା, ଏଟା ହେଲାନ ଆମର ଗାଁ। ଏନ୍ତି ଲୁକ୍ ଭିଉ ଅଛେ। ତ ବଢ଼ିଆ ସୁନ୍ଦର ଦେଖାଗଲାନି, କାହିଁକି ବୋଇଲେ ପାନି ମାରି ଛାଡ଼ଲା ଅଛି, ତ ସେଥିପାଇଁ ଭଲ୍ ଦିଶଲାନି। ତ ଏଟା ଦେଖି ପାରତେ ରହିସା, ହଁ, ଏଟା ଫଲ୍ସ କରାହେଲା ଅଛି। ଏଟା ଏନ୍ତି ତଲେ ଫଲ୍ସ କରାହେଲା ଅଛି। ଏନ୍ତି କିଛି ଭିଉ ଅଛି। ତ ମୋକେ ସବୁ ଲୋକ୍ ସପୋର୍ଟ କରା, ଲାଇକ୍, ସେୟାର, ସବସ୍କ୍ରାଇବ୍ କରା। ତ ଆମେ ସାନ୍ ସାନ୍ ଲୋକ୍ ମନ ଆଗକେ ଯିବାର ହେଲେ ଲୋକ୍ ମନର ସପୋର୍ଟ ଦରକାର। ତ ରହିଲିନି, ଭେଟଉଁ ଅଲଗା ଭିଡ଼ିଓ ଲଗେ।